ବାବୁରେ, ହେଲେ ଇଟା କାଁ ଯୁଗ ଜାନିଛୁ? ହଁ, ହଁ। ଠିକ୍ କହୁଛୁ, ଇଟା ହଉଛେ କଳି ଯୁଗ। ତାର ଅର୍ଥ ହେଲା କାଣା? ବାବୁରେ, ତାର ଅର୍ଥ ହେଲା କଳିକେ ଯୁଗ। ତାର ନାଁ ହେଲା କଳି ଯୁଗ। ବାବୁରେ, କଳି ଯୁଗର ଛୋଟିଆ ଭଜନଟେ ଗାଏମା, ତାପରେ ଆମେ ଟିକେ ଆଗକେ ଯିବାକେ ପଡ଼ବା। କେନ୍ତା ବତାରେ ଯିମା? ବାବୁରେ, ଆରେ ନିଶ୍ୱାସକେ ନେଇ ଯିବୁ ବିଶ୍ୱାସରେ ମୂଢ଼ ମାନସ। ବାବୁରେ ତାରାମଣି, ଆରେ ନିଶ୍ୱାସକେ ନେଇ ଯିବୁ ବିଶ୍ୱାସରେ ମୂଢ଼ ମାନସ। ଇ ନିଶ୍ୱାସକେ, ନିଶ୍ୱାସକେ ନେଇ ଯିବୁ ବିଶ୍ୱାସ। ବାବୁରେ, ବାପା ମାନେ ଆସିକି ଆମକୁ କିଛି ପୁରସ୍କାର କରିଛନ୍। ବାପା ମାନଙ୍କୁ ଆଶୀର୍ବାଦ କାଣା ଦେମା? ବାପା ମାନଙ୍କର ଆଶୀର୍ବାଦ ଆମର ଶିର ଉପରେ ସବୁବେଳେ ଥାଉ ବୋଲାନ। ହରି ବୋଲ। ତାଙ୍କର ପାଦର ଧୂଳି ଆମର ଶିର ଉପରେ ସବୁବେଳେ ଥାଉ ବୋଲାନ। ହରି ବୋଲ। ଆଉ ଥରେ ଦେଖିବାର। ହରି ବୋଲ। ଏବଂ ଭଗବାନଙ୍କର ପାଦର ଧୂଳି ଆଜ୍ଞାଙ୍କ ଶିର ଉପରେ ସବୁବେଳେ ଥାଉ ବୋଲାନ ଦେଖିବାର। ଆଉ ଥରେ ଦେଖିବାର। ଦେଖଲୁ, ମା ବି ଆଇଲେ। ବାବୁରେ, ସାକ୍ଷାତ ସେ ମା ସୁରେଶ୍ୱରୀ, ସେ ମା ବାବତୀ ବୁଢ଼ୀ, ସେ ମା ମାହେଶ୍ୱରୀ, ସେ ମା ସର୍ବମଙ୍ଗଳା। ବାବୁରେ, ତ ଆସିକରି ଆମକୁ କିଛି ପୁରସ୍କାର ଦେଇଛନ୍। ଆର୍ ମତେ ବୋଇଲେ, ବାବୁରେ, ଏଟା ଚକୋଲେଟ ଖାଇବୁ ବୋଇଲେ ମତେ। ଏ ଚକୋଲେଟ ନା ଖାଇବୁ ବାବୁ। କାଁ ହେବା କାଁ? ଛୁଆ ହେଇଯାସି। କାଁ ହେବା? ଛୁଆ ହେଇଯିବା। ଛୁଆ ନା ହେବା। ଆବ ଚକୋଲେଟ ଚୁହି ଚୁହି ଦେଲା ନାଇଁ, ଛୁଆ ହେଇଯା। ବାବୁରେ, ତ ତେଣୁକରି ସେ ମା ଆମକୁ କିଛି ପୁରସ୍କାର ଦେଇଛନ୍। ବାବୁରେ, ପ୍ରହ୍ଲାଦ ଭକ୍ତ ବାତ୍ସଲ୍ୟମ ହିରଣ୍ୟାକ୍ଷ ନିବାରଣମ ସର୍ବାସୁର ଭୟ ତ୍ୟକ୍ତା ନୃସିଂହାୟ ନମୋସ୍ତୁତେ। ବାବୁରେ, ସେ ଅଭୟ ନରସିଂହ ଭଗବାନ, ସେ ଦେବ ଦେବ ମହାଦେବ, ସେ ମାଙ୍କ ସର୍ବମଙ୍ଗଳମୟ କରନ୍ତୁ ବୋଲାନ ଦେଖିବା। ଆଉ ଗୁଟେ ଆଜ୍ଞା ବି ଆସିଥିଲେ, ଆଜ୍ଞାଙ୍କର ବି ମନସ୍କାମନା ପୂର୍ଣ୍ଣ କରନ୍ତୁ ବୋଲାନ ଦେଖିବା। ଆଉ ଥରେ ଆନନ୍ଦ ଦେଖିବା। ବାବୁରେ, ତାହେଲେ ଆମେ ଆଗକେ ଯିବାକେ ପଡ଼ବା। ବାବୁ, ଆରେ ନିଶ୍ୱାସକେ ନେଇ ଯିବୁ ବିଶ୍ୱାସରେ ମୂଢ଼ ମାନସ। ବାବୁ, ତ ଗୁଟେ କଥା, ଏଟା କାଣା ହେଇ ଜାଣିଛ ତା? ଏଟା ହଉଛେ ଆମର ଶବରପଲ୍ଲୀ। ହେଁ, ମନେ ପଡୁଛେ ସେ ଶବରପଲ୍ଲୀ? ବାବୁରେ, ଯେନ୍ ଶବରପଲ୍ଲୀର ରାଜା ହଉଛନ୍ତି, ବାବୁରେ, ଏବଂ ବାବୁରେ ସେ ଏବଂ ରାଣୀ ହଉଛନ୍ତି କିଏ? ପଦ୍ମାବତୀ। ବାବୁରେ, ତ ସେ ଶବରପଲ୍ଲୀର ଯିଏ ଜଣେ ଝିଅ ଗୁଟେ, ସେ କିଏ? ସେ ହଉଛନ୍ତି ଶ୍ରମଣା ଶବରୀ। ଯେନ୍ ଶ୍ରମଣା ଶବରୀ, ବାବୁରେ, ଭଗବାନଙ୍କର ପାଦ ଧୌତ କରି ଭଗବାନଙ୍କୁ ଅଇଁଠା ଫଳ ଖୁଏଇ ପାରିଥିଲା। କେଡ଼େ ବଡ଼ ଭାବ, କେଡ଼େ ବଡ଼ ଭକ୍ତି! ଆଜି ସେଇ ଶବରପଲ୍ଲୀ ଭଳିଆ ମତେ ଏଟା ଲାଗୁଛେ। ତ ତେଣୁକରି ବାବୁ, ଆମେ ଟିକେ ଆଗକେ ଯିବାକେ ପଡ଼ବା। ବାବୁରେ, ଆରେ ନିଶ୍ୱାସକେ ନେଇ ଯିବୁ ବିଶ୍ୱାସରେ ମୂଢ଼ ମାନସ। ଇ ନିଶ୍ୱାସକେ, ନିଶ୍ୱାସକେ ନେଇ ଯିବୁ ବିଶ୍ୱାସ। ବାବୁରେ, ଆଉ ଗୁଟେ ଆଜ୍ଞା ବି ଆମକୁ କିଛି ପୁରସ୍କାର କରିଛନ୍। ଭଗବାନ ତାଙ୍କ ସର୍ବମଙ୍ଗଳମୟ କରନ୍ତୁ ବୋଲାନ ଦେଖିବା। ଆଉ ଥରେ ଆନନ୍ଦ ଦେଖିବା। ଆରେ ନିଶ୍ୱାସକେ ନେଇ ଯିବୁ ବିଶ୍ୱାସରେ ମୂଢ଼ ମାନସ। ଏ ନିଶ୍ୱାସକେ ନେଇ ଯିବୁ ବିଶ୍ୱାସରେ ମୂଢ଼ ମାନସ। ଏ ନିଶ୍ୱାସକେ, ନିଶ୍ୱାସକେ ନେଇ ଯିବୁ ବିଶ୍ୱାସ। ଏ ନିଶ୍ୱାସକେ, ନିଶ୍ୱାସକେ ନେଇ ଯିବୁ ବିଶ୍ୱାସ। ବାବୁରେ, ବିବେକ ପୁରୁଷ କହେଲା, ଏଇ କଳିଯୁଗର ମୂଢ଼ ମାନସକେ କହେଲା, ରେ ମୂଢ଼ ମାନସ, ଇ ନିଶ୍ୱାସକେ କେତେବେଳେ ବିଶ୍ୱାସ ନାଇଁ କରବୁ। କାହିଁକି? କାହିଁକି ବିଶ୍ୱାସ ନାଇଁ କରବୁ ହେଲା? ଆରେ ଆସେ ବାର, ଯାଏ ବାର, ଆସେ ଯାଏ ବାରମ୍ବାର। ଆରେ ଆସେ ବାର, ଯାଏ ବାର, ଆସେ ଯାଏ ବାରମ୍ବାର। ଆରେ ଆସେ ବାର, ଯାଏ ବାର, ଆସେ ଯାଏ ବାରମ୍ବାର। ବାବୁରେ, ଆସୁଛେ 12 ଆଙ୍ଗୁଳ ପର୍ଯ୍ୟନ୍ତ ଯାଉଛେ। ହେଁ, ଆମର ଶରୀର ଭିତରକେ ଯାଉଛେ 12 ଆଙ୍ଗୁଳ ପର୍ଯ୍ୟନ୍ତ, ଏବଂ ଆମେ ଯେତେବେଳେ ଛାଡୁଛୁ ନିଶ୍ୱାସକେ, 12 ଆଙ୍ଗୁଳ ପର୍ଯ୍ୟନ୍ତ ଯାଉଛେ। ଆସେ 12, ଯାଏ 12, ଇ 12 ଆସୁଛେ ଆର୍ 12 ଯାଉଛେ ବୋଲି ଆମେ ବଞ୍ଚିଛୁ। ହେଲେ ବାବୁରେ, କେତେବେଲେ ଯଦି କେନେ ଯଦି ଓହ୍ଲି ଗଲା, ଆର୍ 13 ହେଲେ ନିଶ୍ଚୟ ହେବୁ ନାଶରେ ମୂଢ଼ ମାନସ। 13 ହେଲେ ନିଶ୍ଚୟ ହେବୁ ନାଶରେ ମୂଢ଼ ମାନସ। ନିଶ୍ୱାସକେ, ନିଶ୍ୱାସକେ ନେଇ ଯିବୁ ବିଶ୍ୱାସ। ଆରେ ନିଶ୍ୱାସକେ ନେଇ ଯିବୁ ବିଶ୍ୱାସରେ ମୂଢ଼ ମାନସ। ନିଶ୍ୱାସକେ, ନିଶ୍ୱାସକେ ନେଇ ଯିବୁ ବିଶ୍ୱାସ। କବି ଭୀମ ଭୋଇ ପୁଣି ବ୍ରହ୍ମ ନିରୂପଣରେ ଗୁଟେ ପଦ ଲେଖିଛନ୍। କାଁ ବୋଲି ଲେଖିଲେ? ପଢ଼ିଲେ କି ହେବ ହେଜି ନ ପାରିଲେ, ହେଜିଲେ କି ହେବ ଭଜ। ଆର୍ ଭଜିଲେ କି ହେବ ତେଜି ନ ପାରିଲେ, ସବୁ ଅକାରଣ ଯିବ। ଆମେ ସକାଲ ପୁଆ ତକ ଭୁଗା ଭୁଗା ଗୀତ ଗାଇଲେ କାଣା ହେବା ଆଜ୍ଞା? ଟିକେ ବୁଝେଇ ପାରଲେ ତ? ଆଜ୍ଞା ମାନେ ଲାଖ ଟଙ୍କାର ଝୁମରା ଛାଡ଼ିକିରି ଆସିଛନ୍। ବାବରେ, ଇ କାନେ ଶୁନିକିରି ଇ କାନେ ଗଲାଲେ ଲାଭଟେ କାଣା ଅଛେ? ଟିକେ ବୁଝେଇ ପାରଲେ ତ? ହେଲେ ଆମର କର୍ତ୍ତବ୍ୟ ହଉଛେ ଆମେ ଟିକେ ବୁଝାବାକେ ପଡ଼ବା। ଏଣୁ କରି ବାବରେ, ଏଇ ଗୀତ ଶୁନିକିରି ଗୁଟେ ଆଜ୍ଞା ଆମକୁ କିଛି ପୁରସ୍କାର ଦେଇଛନ୍। ଭଗବାନ ତାଙ୍କ ସର୍ବମଙ୍ଗଳମୟ କରନ୍ତୁ। ବୋଲାନ ଦେଖବାର। ଆଉ ଥରେ ଆନନ୍ଦ ଦେଖବାର। ବାବରେ, ନିଶ୍ୱାସକେ ନାଇଁ ଯିବୁ ବିଶ୍ୱାସରେ ମୂଢ଼ ମାନସ। ତାର ଅର୍ଥ ହେଲା କାଣା? ଆଜ୍ଞା ମାନେ ଆଜି ଅଛୁଁ ତ କାଲକେ ନାଇଁ ଥିମା। ଆଜିର ଜୀବନ କାଲକେ ନାଇଁ, ବାସି ଥିରିକେ ଆଶ୍ରା ନାଇଁ। କେଡ଼େ କେଡ଼େ ମହାନ ମହାନ ଲୋକମାନେ ଜନ୍ମ ଗ୍ରହଣ କରିଥିଲେ ମର୍ତ୍ତ୍ୟମଣ୍ଡଳରେ। ତେଣୁ କରି, ଆରେ କେହି ରହି ନାହିଁ, ରହିବେ ନାହିଁଟି ଏ ଭବରଙ୍ଗ ଭୂମି ତଳେ। ଆର୍ ସର୍ବେ ନିଜ ନିଜ ଅଭିନୟ ସାରି ବାହୁଡ଼ିବେ କାଳ ବଳେ। କେହି ରହି ନାହିଁ, ରହିବେ ନାହିଁଟି। ବାବରେ, ତାର ଅର୍ଥ ହେଲା କାଣା? ଆସିଥିଲେ କେତେ, ଆସୁଛନ୍ ତାଲ୍ ଆହୁରି ଆଇବେ କେତେ। ଆର୍ ଗଲା ବେଲକେ କହ ଇନୁ କେ କାଣା ଧରି ନେଲା ହାତେ? କେହି କିଛି ଧରିକରି ଯାଇ ନାଇଁ ପାରୁଁ ବାବୁରେ। ତେଣୁକରି ନିଶ୍ୱାସ ଆସୁଛେ 12, ଆର୍ ଯାଉଛେ 12 ବୋଲି ଆମେ ବଚିଛୁଁ। ଆର୍ ଯେନ୍ ଦିନେ ଆଜ୍ଞା ମାନେ 13 ହେଇଯିବା, ଆମର ପଶ୍ଚିମ ଓଡ଼ିଶାର ଗୋଟେ ଲୋକ ପ୍ରବାଦ କଥାଟେ ଅଛେ କାଣା? ସେଦିନେ କାଣା ହେବା? ଆରେ 12 ହାତର ଲୁଗା ଚିରି ହେଇଗଲା, 13 ହାତ ପରିଯନ୍ତେ। ସେଦିନେ କାଣା ହେବା? 12 ହାତର ଲୁଗା ଚିରି ହେଇଗଲା, 13 ହାତ ପରିଯନ୍ତେ। ବାବୁ, ଆଉ ଗୁଟେ ଆଜ୍ଞା ଆମକୁ କିଛି ପୁରସ୍କୃତ କରୁଛନ୍। ଭଗବାନ ତାଙ୍କର ସର୍ବମଙ୍ଗଳମୟ କରନ୍ତୁ, ବୋଲାନ ଦେଖବାର। ଆମର ସେ ବନ୍ଧୁ ଆମକୁ କିଛି ପୁରସ୍କାର କରୁଛନ୍, ଭଗବାନ ତାଙ୍କର ସର୍ବମଙ୍ଗଳମୟ କରନ୍ତୁ, ବୋଲାନ। ହରି ବୋଲ। ବାବୁରେ, ଆର୍ ଗୁଟେ ମା ବି, ମୁଇଁ ତ ସେଟା ସୁରେଶ୍ୱରୀ ବୋଲି ଭାବୁଥିଲି, ସେଟା ମାହେଶ୍ୱରୀ ମା ପଲେଇ ଆସିକିରି ଆମକୁ କିଛି ପୁରସ୍କାର କରୁଛନ୍, ଭଗବାନ ତାଙ୍କର ସର୍ବମଙ୍ଗଳମୟ କରନ୍ତୁ, ବୋଲାନ ଦେଖବାର। ଆଉ ଥରେ ଦେଖବାର। ଏବଂ ରାଧାକୃଷ୍ଣଙ୍କ ଚରଣାରବିନ୍ଦରେ ତାଙ୍କର ମନ ପ୍ରାଣ ଭାବ ଭକ୍ତି ସବୁବେଳେ ଥାଉ, ବୋଲାନ ଦେଖବାର। ହରି ବୋଲ। ବାବୁରେ, ତ ସେଦିନେ କାଣା ହେବା? 12 ହାତର ଲୁଗା ଚିରି ହେଇଗଲା, 13 ହାତ ପରିଯନ୍ତେ। ଆଚ୍ଛା। ଆଜ୍ଞା ମାନେ, ଆମେ ଲୁଗାଟେ ଯଦି 12 ହାତର ଲୁଗାଟେ ଘିନିଥିମା, ହେଁ, ଚିରି ହେଇଗଲା କାଣା 13 ହାତ ହେବା କାଁ? ନାଇଁ ହୁଏ। ବାବୁରେ, କେନ୍ ଲୁଗା 13 ହାତ ହେଇଯାଏସି? ଆମେ ଯେନ୍ ନିଶ୍ୱାସ ରୂପକ ଲୁଗାଟା ଆମର ସବୁବେଳେ ଯେନ୍ ଆମର ସର୍ବାଙ୍ଗ ଶରୀର ଅଛି, ବାବୁରେ, ଇ ନିଶ୍ୱାସ ଅଛେ ବୋଲି ଆମେ ବଞ୍ଚିଛୁଁ ଆଜ୍ଞା ମାନେ। ଇ ନିଶ୍ୱାସ ଅଛେ ବୋଲିକିରି ଆମର ଇଜ୍ଜତ କାଣା, ମହତ କାଣା, ମା କେନ୍ଟା, ବାପା କେନ୍ଟା, ଭାଇ କେନ୍ଟା, ଭଉଣୀ କେନ୍ଟା, ଆମେ ସବୁ ଜାନି ପାରୁଛୁଁ ଆଜ୍ଞା ମାନେ। ବାବୁରେ, ଆରେ ନିଶ୍ୱାସ ଯଦି ନାଇଁ ନ ବୋଲେ ଆମର ଶରୀରରେ, ଆମକୁ ବାବୁରେ ଉଲଗ୍ନ କରିକିରି ଆମକୁ ପୁଡ଼େଇ ଦେବେ, ଉଲଗ୍ନ କରିକି ଆମକୁ କେନେ ତୁପି ଦେବେ, ଆମେ କାଣା ଜାନି ପାରମା? ତ ତେଣୁକରି ଆଜ୍ଞା ମାନେ, ଆମର ନିଶ୍ୱାସ ହଉଛେ ଗୁଟେ ଲୁଗାଟେ। ବାବୁରେ, ଇ ଲୁଗା ଆମେ ପିନ୍ଧିଛୁଁ ବୋଲିକିରି ଆମେ ବାଟେ ଘାଟେ ଚାଲି ଯାଇ ଆସି ପାରୁଛୁଁ, ବାପା ମା ଭାଇ ଭଉଣୀ ମାନଙ୍କୁ ଚିହ୍ନି ପାରୁଛୁଁ। ତେଣୁକରି ବାବୁରେ, ଇ ଲୁଗାଟା କେନ୍ କଣ୍ଟାରେ ଚିରି ହେସି? କେନ୍ କଣ୍ଟାରେ? ବାବୁରେ, କେନ୍ତା ବତାର ଗୋଟେ ସୁନ୍ଦର କଥାଟେ ଅଛି ଆଜ୍ଞା ମାନେ। ବାବୁରେ, କେନ୍ତା ବତାର ଚିରି ହେସି? ବାବୁରେ, ଆରେ ପର ବାଦ ପର ଛନ୍ଦ, ଆରେ ନୟନ ଥାଉ ସେ ଅନ୍ଧ ରେ, ନୟନ ଥାଉ ସେ ଅନ୍ଧ। ଏ ପର ବାଦ ପର ଛନ୍ଦ ରେ, ଆରେ ନୟନ ଥାଉ ସେ ଅନ୍ଧ ରେ, ନୟନ ଥାଉ ସେ ଅନ୍ଧ ବାବୁ, ନୟନ ଥାଉ ସେ ଅନ୍ଧ। ଅହଙ୍କାରୀ ଅଳ୍ପ ଦିନେ ନାଶ ରେ ମୂଢ଼ ମାନସ। ଅହଙ୍କାରୀ ଅଳ୍ପ ଦିନେ ନାଶ ରେ ମୂଢ଼ ମାନସ। ନିଶ୍ୱାସକେ, ନିଶ୍ୱାସକେ ନେଇ ଯିବୁ ବିଶ୍ୱାସ। ଏ ନିଶ୍ୱାସକେ, ନିଶ୍ୱାସକେ ନେଇ ଯିବୁ ବିଶ୍ୱାସ। ବାବୁରେ, ପର ବାଦ ପର ଛନ୍ଦ ନୟନ ଥାଉ ସେ ଅନ୍ଧ। ପର ବାଦ, ପର ଛନ୍ଦ, ପର କୂଟ, ପର କପଟ, ପର ମାୟା, ପର ହିଂସା, ଇଟା ହଉଛେ ଗୁଟେ ଗୁଟେ କଣ୍ଟା ଆଜ୍ଞା ମାନେ। ପର ବାଦ ପର ଛନ୍ଦ ନୟନ ଥାଉ ସେ ଅନ୍ଧ, ତାର ଅର୍ଥ ଆଜ୍ଞା ମାନେ, ବାବୁରେ, ଯଦି ଆମେ ପର ଅହଙ୍କାର, ପର କୂଟ, ପର କପଟ କର୍ମା, ଆମର ଜ୍ଞାନଟା କେନୁ ଆଉଛେ ଆଜ୍ଞା? ଆମର ଜ୍ଞାନର ଘର କେନ୍ଟା? ଆମର ଜ୍ଞାନର ଘର ହଉଛେ ନୟନ। ବାବୁରେ, ଇ ନୟନରୁ ସବୁ ଜ୍ଞାନ ଉତ୍ପନ୍ନ ହଉଛେ। ବାବୁରେ, ତ ଆମେ ଯଦି ପର କୂଟ, ପର କପଟ, ପର ହିଂସା, ପର ବାଦ କର୍ମା, ତାହେଲେ ଆମର ଇ ଜ୍ଞାନ ରୂପକ ନେତ୍ର ଅନ୍ଧ ହେଇଯିବା। ଆଚ୍ଛା, ଆଚ୍ଛା, ଆଚ୍ଛା। ଆମର ଜ୍ଞାନ ଭ୍ରଷ୍ଟା ଯଦି ହେଇଗଲା, ହେଁ, ବାବରେ, ଜ୍ଞାନର ଅନ୍ଧ ହେଇଯିମା, ତାହେଲେ ଆମେ ଠିକ ରାସ୍ତାରେ ଯାଇ ନାଇଁ ପାରୁ, ଠିକ ରାସ୍ତାରେ ଚାଲି ନାଇଁ ପାରୁ। ତ ତେଣୁକରି ବାବୁରେ, ତେଣୁକରି ଆମେ ପଥଭ୍ରଷ୍ଟା ହେଇକରି ବାବରେ କଣ୍ଟା ଝଣ୍ଟାରେ ପଡ଼ମା। ଆମର ବାବରେ ଅଧା ଦିନ ଅହଙ୍କାରୀ ଅଳ୍ପ ଦିନେ ନାଶରେ ମୂଢ଼ ମାନସ। ତ ବାବରେ ଅହଙ୍କାରୀ ଅଳ୍ପ ଦିନେ ନାଶ କେନ୍ତା କରି ହେଲା ଆଜ୍ଞା ମାନେ? କେଡ଼େ ସୁନ୍ଦର କଥା ବୋଧେ ରାମାୟଣ ଗ୍ରନ୍ଥରେ ଅଛି। ବାବରେ, ଯେତେବେଳେ ରାବଣ ତପସ୍ୟା କଲା ବ୍ରହ୍ମାଙ୍କୁ, ବାବରେ, ବ୍ରହ୍ମାଙ୍କୁ ଯେତେବେଳେ ତପସ୍ୟା କଲା, ବ୍ରହ୍ମାଙ୍କୁ ବଏଲା, "ହେ ଭଗବାନ, ମତେ ଅମର ବର ଦେଇଦିଅ" ବୋଲିକିରି ବାବରେ ରାବଣ ଚିନ୍ତା କରିଥିଲା। ହେଲେ ବ୍ରହ୍ମା ବଏଲେ, ମୁଇଁ ଅମର ବର ଦେଇ ନାଇଁ ପାରେ, ତତେ ଦୀର୍ଘାୟୁଷ କରିଦେମି ବଏଲେ। ବାବରେ, ଦୀର୍ଘାୟୁଷ କରିଦେମି ବଏଲେ। ଆର୍ କେତେ, ବାବରେ, କେତେ ଆୟୁଷ ଦେଇଥିଲେ ରାବଣର? ଆଜ୍ଞା ମାନେ 56 ଘଣ୍ଟା ଯୁଗ ଆୟୁଷ ଦେଇଥିଲେ ରାବଣକୁ ବ୍ରହ୍ମା। ଆଚ୍ଛା। ହେଁ? 56 ଘଣ୍ଟା ଯୁଗ ବଞ୍ଚିବୁ, ଦୀର୍ଘାୟୁଷ ହେଇଯା ବଏଲେ। ହେଲେ ବାବରେ, ତାର ତ 56 ଘଣ୍ଟା ଯୁଗ ଆୟୁଷ ଥିଲା। ହେଲେ ଇଆଡ଼େ କାଣା ହେଲା? ସୀତା ହରଣ ରାବଣ ମରଣ। ସୀତାଙ୍କୁ ଦେଲା ହରଣ କରି ନେଇଗଲା ରାବଣ। ରାମଚନ୍ଦ୍ର ଭଗବାନ ଯାଇକି ତାକୁ ବାବରେ ଶର ନିକ୍ଷେପ କଲେ, କୋଦଣ୍ଡ ଶରରେ, କୋଦଣ୍ଡ ଧନୁରେ ମାରିଦେଲେ। ହେଲେ ମାରିଦେଲା ବେଲକେ ରାବଣର ଆୟୁଷ କେତେ ହେଇଥିଲା? କେବଳ 14 ଘଣ୍ଟା ଯୁଗ ଭୋଗ କରିଥିଲା ସେ। ବାବୁ, ବାବରେ, ତାର ବୟସ କେତେ ଥିଲା? 56 ଘଣ୍ଟା ଯୁଗ। ଆଚ୍ଛା। ହେଲେ ମରିଗଲା କେତେରେ? ବାବରେ, 14 ଘଣ୍ଟା ଯୁଗରେ ମରିଗଲା। ବାବରେ, ଇଆଡ଼େ ଜଗନ୍ନାଥ ଦାସ ଲେଖିଛନ୍ ଭାଗବତରେ। କାଁ ବୋଲି ଲେଖିଲେ, ଦଣ୍ଡେ ନିମିଷେ ଥିଲେ ପ୍ରାଣ, ଆର୍ ଛୁଇଁ ନ ପାରେ ତାକୁ ଯମ। ଯଦି ଦଣ୍ଡେ ଅଛେ, ମିନିଟେ ବି ଅଛେ, 2 ମିନିଟ ବି ଅଛେ, କି 5 ମିନିଟ ବି ଯଦି ଆୟୁଷ ଅଛେ ବଏଲେ, ହେଲେ ଯମ ଛୁଇଁ ନାଇଁ ପାରେ। ହେଲେ ରାବଣର ଆୟୁଷ ଥିଲା 56 ଘଣ୍ଟା ଯୁଗ, ମରିଗଲା 14 ଘଣ୍ଟା ଯୁଗରେ, ତାର ଆହୁରି 42 ଘଣ୍ଟା ଯୁଗ ଆୟୁଷ ଥିଲା। ହେଲେ ଯମ କେନ୍ତାକେ ନେଲା ଆଜ୍ଞା? ଆପଣମାନେ ମନେ ରଖିଥିବେ, ବାବରେ, ଅଳ୍ପାୟୁଷ କାହିଁକି ହେସନ୍? ବାବରେ, ଆୟୁଷ ଥାଉ ଥାଉ କାଁ କରି ମରସନ୍? ଯିଏ ପାଞ୍ଚଟା ଦୋଷ କରେ। ଆଚ୍ଛା। ସେ ପାଞ୍ଚଟା ଦୋଷ କେନ୍ଟା? କେନ୍ଟା? ବାବରେ, ନାରୀ ହତ୍ୟା, ଶିଶୁ ହତ୍ୟା, ଗୋରୁ ହତ୍ୟା, ବ୍ରହ୍ମ ହତ୍ୟା ଏବଂ ଆଉ ଗୁଟେ କାଣା? ଯିଏ ପର ଅହଙ୍କାର ବା ପର କୂଟ ବା ପର ମନ୍ଦ ଚିନ୍ତା କରେ, ବାବରେ, ଇ ପାଞ୍ଚଟା ଦୋଷ ଯିଏ କରେ, ବାବରେ, ସେ ଆଜ୍ଞା ମାନେ ଅଳ୍ପ ଆୟୁଷ ହେଇଯାଇସନ୍। ଏଣୁକରି ଆଜ୍ଞା, କେହେ କାହାର ପ୍ରତି ହିଂସା, ଅହଙ୍କାର, କୂଟ, କପଟ ନାଇଁ ରଖବେ। ତେଣୁକରି ବାବରେ, ତାର ତଲକେ କାଣା ଅଛେ? ଆରେ ମହାମାନୀ ଦୁର୍ଯ୍ୟୋଧନ ରେ, ଆରେ ମହାମାନୀ ଦୁର୍ଯ୍ୟୋଧନ ଚାଲିଗଲେ ଫୁଟେ ପଦ୍ମ ବାବୁ, ଚାଲିଗଲେ ଫୁଟେ ପଦ୍ମରେ, ଚାଲିଗଲେ ଫୁଟେ ପଦ୍ମ। ଆରେ ମହାମାନୀ ଦୁର୍ଯ୍ୟୋଧନ ଚାଲିଗଲେ ଫୁଟେ ପଦ୍ମ ବାବୁ, ଚାଲିଗଲେ ଫୁଟେ ପଦ୍ମରେ, ଚାଲିଗଲେ ଫୁଟେ ପଦ୍ମ। ଆରେ ବିପିନ ବନେ ହେଲା ସର୍ବନାଶ ରେ ମୂଢ଼ ମାନସ। ଆରେ ବିପିନ ବନେ ହେଲା ସର୍ବନାଶ ରେ ମୂଢ଼ ମାନସ। ଇ ନିଶ୍ୱାସକେ, ନିଶ୍ୱାସକେ ନେଇ ଯିବୁ ବିଶ୍ୱାସ। ଏ ନିଶ୍ୱାସକେ ନେଇ ଯିବୁ ବିଶ୍ୱାସରେ ମୂଢ଼ ମାନସ। ନିଶ୍ୱାସକେ, ନିଶ୍ୱାସକେ ନେଇ ଯିବୁ ବିଶ୍ୱାସ।